ተአምሪሁ ለብፁዕ ወለቅዱስ እስጢፋኖስ ቀዳሜ ሰማዕት ወርእሶሙ ለዲያቆናት ዘተጋደለ ዐቢየ ገድለ ወኮነ ስምዐ በእንተ ስሙ ለእግዚእነ ወመድኃኒነ ወአምላክነ ኢየሱስ ክርስቶስ በቅድመ ኵሎሙ አይሁድ ዘቀሬና ወእስክንድርያ ወኪልቅያ ወምድረ እስያ ነአስ ወእለ ግዕዙ እምግብርናተ ሮም። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወናሁ ተግህደ ዐቢይ መንክር በኀበ መካነ ጸበሉ ለቅዱስ እስጢፋኖስ ቀዳሜ ሰማዕት ወርእሶሙ ለዲያቆናት ዘኢተርእየ ወዘኢተሰምዐ እምቅድመ ዝ ከመ ነበቦሙ እግዚእነ ወመድኃኒነ ኢየሱስ ክርስቶስ ለኵሎሙ ሐዋርያቲሁ ቅዱሳን እንዘ ይብል ሑሩ ውስተ ኵሉ ዓለም ወስብኩ ወንጌለ ለኵሉ ፍጥረት ወተአምራት ዐበይት ይትዌለውክሙ ወይትፈወሱ ለእለ አምኑ በስምየ ወብዙኃን ይትፈወሱ። ወኵሎ ጊዜ ይገብር እግዚአብሔር አምላኮሙ ለጻድቃን ወለሰማዕታት ኅሩያን ወአምላኩ ለቅዱስ እስጢፋኖስ ቀዳሜ ሰማዕት ወርእሶሙ ለዲያቆናት ኃይለ ዐቢየ በእደዊሆሙ ለቅዱሳን እስመ ድውያን ወሕሙማን ይትፈወሱ በኪደተ እገሮሙ ወበዘፈርወ ልብሶሙ ለኵሎሙ ቅዱሳኒሁ። ወበእንተዝ ገብረ ሰማዕተ ጽድቅ ብፁዕ ወቅዱስ እስጢፋኖስ በማየ ጸበሉ ፈውሰ ዐቢየ ለእለ ይትአመኑ በትንብልናሁ። ወውእቱኬ በአሐቲ ዕለት እመዋዕለ አሐዱ ብእሲ ነገደ ዘእምነገደ አማሌቅ ሐለየ በልቡ ከመ ያመክሮ ለእግዚአብሔር እንዘ ይብል ምንተ ይረስየኒ አምላኮሙ ለክርስቲያን ወመኑ ይክል ያእምር በዊኦትየ እመ ቦእኩ ውስተ ማየ ጸበል ኀበ የአምኑ ክርስቲያን። ወዘንተ ብሂሎ ቦአ በድፍረት ውስተ ማየ ጸበሉ ለቅዱስ እስጢፋኖስ ቀዳሜ ሰማዕት ወርእሶሙ ለዲያቆናት ተመሲሎ ክርስቲያነ። ወእንዘ ዓዲሁ ውእቱ ብእሲ ተበሃሊ በዊኦቱ ውስተ ማየ ጸበል ግብተ አኀዘ ያስተራግጾ ወያመርሖ ላዕለ ወታሕተ ወያአውዩ በዐቢይ ቃል ወይቤ ኦ ቅዱስ እስጢፋኖስ መፍቀሪሆሙ ለክርስቲያን መሐረኒ ወኢይድገም ዘከመዝ ይፈሪ ወእምሕል በስመ አምላክከ እግዚአብሔር አጠምቅ ወእኩን ክርስቲያነ። ወአኀዝዎ ካህናት ከመ ይንግሮሙ ወነገሮሙ ከመ አስተርአዮ ቀይሕ ብእሲ ወአውደቆ ውስተ ምድር ወገሠጾ ወይቤሎሙ እንከሰ ይአክለኒ ዘኀለፈ መዋዕልየ ዘእንበለ እጠመቅ አነ። ወእሉሰ ካህናቲሁ ለዝንቱ ደብር ዐቢይ ቅዱስ እስጢፋኖስ ቀዳሜ ሰማዕት መሀርዎ ትምህርተ ክርስትና ዘእምወንጌል ቅዱስ ወአጥመቅዎ በስመ አብ ወወልድ ወመንፈስ ቅዱስ አሐዱ አምላክ ወኮነ ክርስቲያነ። ወተደለወ ዝንቱ ብእሲ ለተልእኮተ ቅድስተ ቤተ ክርስቲያኑ ለቅዱስ እስጢፋኖስ ቀዳሜ ሰማዕት። ጸሎቱ ወበረከቱ ለብፁዕ ለቅዱስ እስጢፋኖስ ቀዳሜ ሰማዕት ወርእሶሙ ለዲያቆናት የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።